ຄັ້ງແລກ ນະວັດຕະກຳປ່ຽນໂລກ ໃໝ່ ເຄື່ອງຍົນອີຊູຊູ 1.9 DDI Blue Power ນະວັດຕະກຳປ່ຽນໂລກ ອອກແບບຫ້ອງເຜົາໄໝ້ໃໝ່ ແບບໂຄທອຍເຄີບ ໃຫ້ການໝູນວົນຂອງອາກາດເປັນໄປຢ່າງຕໍ່ເນື່ອງ ທົ່ວເຖິງທັງຫ້ອງເຜົາໄໝ້ ທຳໃຫ້ນ້ຳມັນຜະສົມກັບອາກາດໄດ້ມີປະສິດທິພາບຍິ່ງຂຶ້ນ ລົດຈຸດບອດການເຜົາໄໝ້ບົນຫົວລູກສູບໄດ້ດີກວ່າລູກສູບທົ່ວໄປ ທຸກໆອະນູນ້ຳມັນຈຶ່ງສົ່ງເປັນພະລັງໄດ້ຢ່າງເຕັມທີ່. ໃໝ່ ຫົວສີດເຄືອບສານພິເສດ ເພີ່ມຄວາມແຂງແກຮ່ງທົນທານຂັ້ນສຸດ ພ້ອມລະບົບສີດຈ່າຍນ້ຳມັນເຊື້ອເພີງແຮງດັນສູງ ມັລຕິອິນເຈັກຊັນ ໃຫ້ຈັງຫວະການສີດແມ່ນຍຳ ແລະ ລະອຽດກວ່າ ຊ່ວຍໃຫ້ປະສິດທິພາບໃນການເຜົາໄໝ້ດີຍິ່ງຂຶ້ນ. ລູກສູບອອກແບບເຍືອງສູງ ພ້ອມເຄືອບສານພິເສດກຣາໄຟໂຄດຕິ້ງ ເພື່ອລົດແຮງສຽດທານ ເອກະລັກສະເພາະອີຊູຊູ. ໃໝ່ ປະກັບກ້ານສູບແບບໄຮສະເຕຣນແຟຣັກເຈີສະປລິດ ລົດການຂະຫຍັບຕົວຂອງປະກັບກ້ານສູບ ທຳໃຫ້ກ້ານສູບເຄື່ອນທີ່ໄດ້ຢ່າງມີປະສິດທິພາບ ຊ່ວຍລົດແຮງສຽດທານໄດ້ດີຢ້ຽມ. ໃໝ່ VGS ເທີໂບ ແບບຊີໂຣແກັບ ພັດທະນາລ່າສຸດ ປັບຄຣີບໃບພັດ ເພີ່ມປະສິດທິພາບການທຳງານ ຊ່ວຍໃຫ້ເຄື່ອງຍົນຕອບສະໜອງໄດ້ດີຂຶ້ນໃນທຸກຮອບຄວາມເລັວ. ອິນເຕີຄູເລີຂະໜາດໃຫຍ່ ເພີ່ມປະສິດທິພາບໃນການລະບາຍຄວາມຮ້ອນ ຊ່ວຍລົດອຸນຫະພູມ ເພີ່ມມວນຂອງໄອດີກ່ອນເຂົ້າສູ່ຫ້ອງເຜົາໄໝ້ ທຳໃຫ້ການເຜົາໄໝ້ປ່ຽມພະລັງ ເຕັມສະມັດຖະນະຍິ່ງຂຶ້ນ. ໃໝ່ ລະບົບທໍ່ຮ່ວມໄອດີແບບຟຣີໂຟລ ອອກແບບໃຫ້ອາກາດໄຫຼເຂົ້າຫ້ອງເຜົາໄໝ້ໄດ້ສະດວກຍິ່ງຂຶ້ນ ໃຫ້ການເຜົາໄໝ້ສົມບູນແບບ. ກະເດື່ອງກົດວາວແບບລູກກິ້ງ ໂຣເລີຣັອກເກີອາມ ພ້ອມລະບົບປັບຕັ້ງໄລຍະວາວອັດຕະໂນມັດ ໄຮໂດຣລິກແລັດແອັດຈັສເຕີ ລົດແຮງສຽດທານຈາກການໝູນຂອງເຜົາລູກດ່ຽວ ຮັກສາໄລຍະຫ່າງຂອງວາວໃຫ້ຄົງທີ່ຢູ່ຕະຫຼອດເວລາ ເພື່ອປະສິດທິພາບຂອງການເຜົາໄໝ້ ແລະ ຍັງລົດຄ່າບຳລຸງຮັກສາໄດ້ອີກດ້ວຍ. ຊຸດຂັບເຄື່ອນເຜົາລູກດ່ຽວດ້ວຍເຟືອງ ແລະ ໂສ້ ທາຍມິ້ງເກຍແອນເຊນ ພ້ອມລະບົບປັບຄວາມຕຶງໂສ້ອັດຕະໂນມັດໃໝ່ ລົດສຽງດັງລະຫວ່າງການທຳງານໄດ້ດີຂຶ້ນ. ໃໝ່ ອອຍແກລເລີຣີ ຊ່ອງກັກເກັບນ້ຳມັນເຄື່ອງ ບໍລິເວນເສື້ອສູບ ໂຣເລີຣັອກເກີອາມ ແລະ ທາຍມິ້ງເກຍ ຊ່ວຍສົ່ງນ້ຳມັນເຄື່ອງໄປຫຼໍ່ລື່ນຊິ້ນສ່ວນຕ່າງໆໄດ້ລວດເລັວຂຶ້ນ ໃຫ້ເຄື່ອງເດີນລຽບ ທຳງານໄດ້ໄຫຼລື່ນຕັ້ງແຕ່ສະຕາດເຄື່ອງຍົນ. ໃໝ່ ກຣອງນ້ຳມັນເຄື່ອງແບບປ່ຽນໄສ້ໄດ້ ຊ່ວຍລົດຄ່າໃຊ້ຈ່າຍໃນການບຳລຸງຮັກສາ. ໃໝ່ ສາຍພານເຄື່ອງແບບເສັ້ນດຽວ ຊິງເກີນເອັນຈິນເບວ ພ້ອມລະບົບປັບຕັ້ງຄວາມຕຶງອັດຕະໂນມັດ ຂັບເຄື່ອນລະບົບລະບາຍຄວາມຮ້ອນ ລະບົບປັບອາກາດ ລະບົບໄຟຊາດ ຊ່ວຍລົດແຮງສຽດທານໄດ້ດີຢ້ຽມ. ໃໝ່ ເກຍເດີນໜ້າ 6 ສະປີດ ເພື່ອຕອບຮັບກັບສະມັດຖະນະເຄື່ອງຍົນໃໝ່ ອີຊູຊູ 1.9 DDI ບລູພາວເວີ ໂດຍສະເພາະ ທັງແບບແມນວນ ແລະ ອອໂຕແມຕິກ ອັດຕາທົດເກຍຕໍ່ເນື່ອງ ເກຍ 1 ແລະ ເກຍ 2 ໃຫ້ກຳລັງฉุດລາກສູງ ອອກຕົວດີແມ້ບັນທຸກໜັກ. ປາຍແຮງ ເລັ່ງແຊງໄດ້ທັນໃຈ ພ້ອມຄວາມປະຢັດສູງສຸດ ດ້ວຍເກຍໂອເວີໄດຣຟ໌ເຖິງສອງຕຳແໜ່ງ ຄືເກຍ 5 ແລະ ເກຍ 6. ໃໝ່ ເຄື່ອງຍົນອີຊູຊູ 1.9 DDI ບລູພາວເວີ ເລສຟຣິກຊັນ ມີຄ່າແຮງສຽດທານຕ່ຳສຸດ ເລສເວດ ນ້ຳໜັກລົດລົງເຖິງ 60 ກິໂລກຣາມ ເລສນອຍສ໌ ເຄື່ອງເດີນລຽບ ງຽບສຸດ ເລສ CO2 ຄ່າ CO2 ຕ່ຳສຸດພຽງ 161 ກຣາມຕໍ່ກິໂລເມດ ຕ່ຳສຸດໃນລົດລະດັບດຽວກັນ ເລສເມນເທນແນນສ໌ ຄ່າບຳລຸງຮັກສາຕ່ຳສຸດ ແຕ່ກັບໃຫ້ສະມັດຖະນະຍອດຢ້ຽມໃນທຸກໆດ້ານ ເມື່ອທຽບກັບເຄື່ອງຍົນລຸ້ນເດີມ. ມໍພາວເວີ ແຮງມ້າມາກຂຶ້ນ 10 ເປີເຊັນ ມໍທອກ ແຮງບິດມາກຂຶ້ນ 9 ເປີເຊັນ ມໍຟິວເອຟຟິເຊນຊີ ປະຢັດນ້ຳມັນມາກຂຶ້ນ 19 ເປີເຊັນ ມໍດູຣາບິລິຕີ ທົນທານຂັ້ນສຸດ ມໍເອັນໄວຣອນເມັນທັລເຟຣນລິເນສ ເປັນມິດກັບສິ່ງແວດລ້ອມທີ່ສຸດ. ໃໝ່ ເຄື່ອງຍົນອີຊູຊູ 1.9 DDI ບລູພາວເວີ ນະວັດຕະກຳປ່ຽນໂລກ.